มอมปีเนี่ยเป่ามิ้วเนี่ยตะมองปั่นเยตะกอนต้อยาเจ้ามาฉันน่ะเสียได้อวยเลตะคู่ก็พุทธตาตนาบาลุจิ้นตะเลยสุดะอวยเลป้อรัฐวินิตะตกมาภิญตาริพุทธรากะเมพี่တော့ရှင်ปุณณะกะภิအဲ့ဒီအဖြေလေးကိုတို့ချမ်းသာအောင်ထွေးကြမယ်ပေါ့ရှင်သာရိပုတ္တရာကဉာဏ်ပညာရှိတယ်ရှင်ပုံနာကလည်းတရားဟောတဲ့နေရာမှာအမတ်တန်မှနာမည်ရှိတယ်ပေါ့ရှင်သာရိပုတ္တရာကမေးတယ်ငါရှင်ဒီသဒနာမှာသီလဝိတုဋ္ဌိအတွက်ကျင့်နာလားမဟုတ်ဘူးခရာဒါဆိုရင်စိတ်တဝိတုဋ္ဌိစိတ်ဆင်ခြေဖို့တခုခါကျင့်တာလားဒါလည်းမဟုတ်ဒေဋ္ဌိဝိတုဋ္ဌိအယူမားတွေဆင်ခြေဖို့ဒါလည်းမဟုတ်ကင်္ခာဝိတရဏဝိတုဋ္ဌိယုံမှန်တန်တရားတွေဆင်ခြေဖို့တခုတည်းအတွက်ကျင့်တာလားဒါလည်းမဟုတ်မေဃမေဃညာနာဓာတနာဝိတုဋ္ဌိလမ်းမှလမ်းမှန်ခွဲခြားသိမြင်မှုစင်ကြယ်ဖို့အတွက်ရှင်းတာလားဒါလည်းမဟုတ်ဘူးပฏิပဒာညာနဲ့ဓာတနာဝိတုဋ္ဌိလမ်းမှန်သိမှုစင်ကြယ်ဖို့အတွက်သာရှင်းတာလားဒါလည်းမဟုတ်ဘူးညာနဲ့ဓာတနာဝိတုဋ္ဌိဉာဏ်အမြင်စင်ကြယ်ဖို့တခုရဲ့အတွက်ရှင်းတာလားဒါလည်းမမှန်သေးဘူးသာစဉ်ဘာအတွက်ကျင့်တာလဲအနုပါဒာပရိနိဗ္ဗာန်ထံခောအာဟုဆိုဘဂဝတိဗြဟ္မစရိယဝုစတိငါရှင်ဒုက္ခသစ္စာပိုင်းခြားပါဓိသဒနာမှာပေါ့အစွဲလန်းလွတ်ခင်အငြိမ့်ခြင်းနှလုံးသွင်းခြင်းမှာရောဓိသဒနာမှာဘာအတွက်ကျင့်တာလဲဝိတုဋ္ဌိခန္ဓာပါးကိုအခြေခံပြီးတော့သီလဝိတုဋ္ဌိကနေဉာဏဓတနာဝိတုဋ္ဌိခန္ဓာပါးကိုအခြေခံပြီးတော့ဒုက္ခသစ္စာပိုင်းခြားပါဒုက္ခသစ္စာကိုအပိတိုင်ပိုင်းခြားအစွဲလန်းလွတ်ကင်းတမှုရဆိုတဲ့အစွဲလန်းတွေလွတ်ကင်းအောင်အပူပန်တော့ကရအလုံးငိမ့်အေးအောင်နှလုံးသွင်းပြီးတော့ကျင့်ရမယ်ပေါ့ဒုက္ခသစ္စာကိုပိုင်းခြားသိဖို့အစွဲလန်းသမှုရိယသစ္စာကိုလွတ်လွတ်ခင်းခင်းပဲ့နိုင်ဖို့နိရောဓသစ္စာဆိုတဲ့ချမ်းသာမှုအငြိမ့်မှုကိုမျက်မှောက်ပြုနိုင်ဖို့နှလုံးသွင်းပြီးတော့ကျင့်တာပါဒုက္ခသစ္စာပိုင်းခြားပါဒိဋ္ဌာတနာမှာပေါ့အစွဲလန်းလွတ်ခင်းအငြိမ့်ခြင်းနှလုံးသွင်းခြင်းပါတော့ဒါဆိုရင်သူတော်ကောင်းတို့ဗုဒ္ဓသာသနာတွေရောက်လာတာဘာအတွက်ရောက်လာတာလဲဗုဒ္ဓဘာသာအမိခန္ဓာဘာအတွက်အမိခန္ဓာလဲကိုယ့်ကိုယ်ကိုသိချာမေးပြီးတော့တကယ်လို့ဗုဒ္ဓရဲ့အဘောကဗုဒ္ဓရဲ့အလိုဆန္ဒနဲ့အကိုက်တို့ချင်းချင်းရတော့ဒုက္ခသစ္စာကိုပိုင်းခြားဖို့ယင်တမှုရိယသစ္စာဆွဲလန်းတွေကိုတို့ဖယ်ဆွတ်မှုယင်နိရောဓဆိုတဲ့ငြိမ်းအေးမှုကိုတို့ရှင်ထဲမှာစံစားနိုင်မှုသုံးချက်ပဲပေါ့ဒါဆိုရင်တို့ရဲ့ဒီလက်တွေ့ချမ်းသာကိုသာသနာနည်းနဲ့တို့စံစားခြင်းနဲ့ဆိုရင်တော့တို့ရဲ့တတိပဋ္ဌာန်၄ပါးကိုအခြေခံပြီးတော့ဒီအရှုခံမှာတို့ဒီလူသားတွေတိုင်းအတွက်လူသားတိုင်းတွေအတွက်အခြေခံကြတဲ့ဒီနှံသီးဝါမှာအဲ့ဒီဝင်လေထွက်လေတို့ရဲ့ပညာလေမဟုတ်ဘဲနဲ့ပါရမတ်လေတို့ရဲ့ခရယကုံခန်းနေတဲ့သဘောဝရပျက်စီးနေတဲ့သဘောတွေကိုတို့ရှုညာနဲ့စိုက်ပြီးတော့အဲ့ဒီပါရမတ္ထလေတို့ရဲ့ဖြစ်ချင်းပြက်ချင်းအဲ့ဒီဖြစ်ချင်းပြက်ချင်းမှာတို့ရှုလိုက်တော့
นิสัยสุระเนี่ยไม่ชีวุทุกข์สุระเนี่ยไม่ชีวุอัตตาสุระเนี่ยไม่ชีวุทุบะสุระเนี่ยไม่ชีวุเนี่ยไม่ชีเทเสสุขเสียเขาเนี่ยเอริตบวติยาทุกข์ติสาลุทุปัญชามิเอริทุกข์ติสาวงาอัตตามหคุลุสเวลันตมุริยาด้วยกันนี่ตุเปสุเนตมุริยาสุระสเวลันด้วยเปสุไลจานะเนเอมุสุระนิโรธาโตนั่นลงตัวเองยังเมาพิมพ์ไอ้ราจะทุกทีตนาเวลาราหานั่นลาภาริทมหคุนั่นไม่ชีวุเลยมหคุแต่การกามารีจีนิวผู้ขันยันโลเลยมหคุนั่นจียาวผู้เลยมหคุจะมาจีสันนาผู้เลยมหคุทุกข์ก็ปัญชาติบิดาที่อสเวลันเลยกันนี่ลกเข็มบิดาเนี่ยเอเรชันเอาเล่นด้วยสันดาบุบะแต่เงาเลยพุทธบาทเอาเว้นเขาต้องยอมพิมพ์ไม่สวยที่สวยแล้วด้วยกันนี่ลูกเข็มปีดอกเนี่ยเอเจนสุเรชันเอาสันดาเจียฮะตาดนามาดูเล่นด้วยจีอาเมทยาเอราสวยด้วยชูขามาชูญานะใส่ปีดอกทุกข์ทิศาวุติอังจีในมาดีตมุริยาสุเรอสวยเรกุสนในอังจีในมาดีเอเนมุนีโดระชนะกุสันดานในอังอาโลเจสังในจะภาษี